ແພງເນາະ ມັນ ກໍ 480,000. ໂອ້ຍ ເບິ່ງແດ່ ຊິໄດ້ເງິນກູເດີ 480,000. ລາຄາເທົ່າໃດພີ່ນ້ອງວ່າ ນ້ຳພຸແມ່ມາລາມາຮອດແລ້ວ ໃຊ້ເວລາສັ່ງປະມານເຄິ່ງເດືອນ ເດືອນໜຶ່ງນີ້ແຫຼະ ສັ່ງມາລຽບຮ້ອຍ ເບິ່ງແດ່ ເພິ່ນເອົາມາລະສອງອັນ ງາມໆ ສອງອັນນີ້ເກືອບ 1000 ບາດພີ່ນ້ອງ ປະມານ 800 ສອງອັນນີ້ ອັນລະ 400 ຄຸ້ມຂະໜາດເລີຍ. ນີ້ຄືຍ່ຽວແມວນີ້ ຈັກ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  ຄືຍ່ຽວຕອນຍາມກູໄຂ້ແມ່ສຸ ເຈ້ ບໍ່ມີແຮງ ປາກໍມີອອກຊີເຈນບາດນີ້. ໂອ້ຍ ຢາກວ່າຖືກເຂົາອັນຕົ້ມເຂົາຕຸນອີກແລ້ວ ເຂົາຕົ້ມເຂົາຕຸນ. ແມ່ສວຍຍັງໂງ່ ໂອນເງິນໃຫ້ແດ່ ຈັກໜ່ອຍກໍຊິໄດ້ກິນຫຍ້ານຳລູກແລ້ວ. ອະໄລໂອນເງິນອະໄລ ມຶງຖາມດູວ່າກູມີ ເງິນໄໝ? ຈະໂອນເງິນ ໂອ້ຍ ແສນກີບໜຶ່ງ ຊິໂອນເຕີມໂທລະສັບ ໃຫ້ລາວແດ່ ໃຫ້ຜູ້ຊາຍຫຼາຍກວ່າກັນ. ພາກັນນັ່ງເຮັດຢູ່ນີ້ພີ່ນ້ອງ ອ້ອຍກໍມາຄຸຍກັບຊ່າງ ເຕີມເງິນເຂົາ ສະຫຼຸບກໍຄືຊື້ວົງກົບຜິດເນາະ. ກູເປັນໜີ້ມຶງ 100 ດຽວ ມຶງຄືຊິເອົາຕັ້ງແສນໜຶ່ງ. ໂອ້ຍ ເວົ້າຄືເຂົາ ໃຜໃສ່ເຂົາຊິວ່າໃຫ້ໂອນ. ສະບາຍດີ ຈັກໃຜເປັນໜີ້ໃຜບາດນີ້ ໂອ້. ຂ້ອຍນີ້ເປັນໜີ້ອຳມາລາ ອັນນີ້ກໍລອຍເມຍມາແລ້ວກໍ ເມຍເປັນແນວໃດ? ຍັງເມື່ອຍຢູ່. ບໍ່ໄດ້ສີດຢົງສີດຢາໃຫ້ລາວບໍ່? ສີດມັນກໍບໍ່ເຊົາ ສີດຢາດຸ ບໍ່ເຊື່ອດອກ. ມີຢູ່ສອງຢ່າງ ສີດຢາເມຍດຸ ກັບບໍ່ໄດ້ສີດເລີຍ. ສີດກໍເມື່ອຍ ບໍ່ສີດກໍເມື່ອຍ ເຈົ້າຊິໄປເຮັດວິທີໃດ? ນີ້ແລ້ວໄດ້ເມຍເຖົ້າ ກໍອົດໃຈເອົາເນາະ ແມ່ເຖົ້າ. ນີ້ແລ້ວເຂົາວ່າໄດ້ເມຍເຖົ້ານະ ມັນຊິເປັນແນວນີ້. ນະ ໄປເວົ້າໃຫ້ເຂົາ. ເອົາ ກໍເວົ້າຄວາມຈິງ. ເພິ່ນໄດ້ເມຍນ້ອຍກໍເວົ້າໃຫ້ເຂົາ. ໂອ້ຍ ເມຍເຮົາກໍບໍ່ໄດ້ນ້ອຍ ເມຍເຮົາກໍໃຫຍ່ກວ່າເຮົາຢູ່. ເຖົ້າດອກ ລຸ້ນດຽວຄາວດຽວກັບແມ່ສ່ຽວມາລານີ້ແຫຼະ. ແມ່ສ່ຽວມາລາຖາມຈັກປີ? ເບິ່ງຫົວນີ້ຫງອກແລ້ວນະ. 40. ຫົວຫງອກຍັງຊິວ່າບໍ່ເຖົ້າ. 40 ເທົ່າໃດ? 42. 41 ແລ້ວ. 42. ໂອ້ຍ ເວົ້າເຮັດບາບລາວຫຼາຍ ລາວກໍ 41. 42. ແມ່ນບໍ່? 42 ນະແມ່ສ່ຽວ. ລາວ 41. ລາວ 42 ຕັ້ງແຕ່ພຸ້ນ ບໍ່ແມ່ນບໍ່ ວັນເກີດລາວເນາະ. ຖ້າເວົ້າ ນັດລາວຊິເຄິ່ງ ກໍ 40. ຖາມລາວນີ້ ບອກ ບັດປະຊາຊົນນະ 45 ແລ້ວ. ແຕ່ຕົວຈິງເດ້ຊະ 50. 11 ນະ ແຕ່ 41 ໝື່ນນີ້. ແຕ່ຂ້ອຍນັ້ນກໍຍັງຈື່ຮອດອາຍຸລາວ. ຕັ້ງວ່າຢາກເປັນ ຕັ້ງວ່າເພິ່ນຄິດວ່າເພິ່ນນະຍັງໜຸ່ມຢູ່ໄດ໋ ເບິ່ງໃນອາຍຸນະ ບໍ່ໄດ້ທໍ່ກັນກັບບັດປະຊາຊົນ. ເຫຼືອອີກ 9 ປີກໍຊິເຄິ່ງຊີວິດແລ້ວຄົນນະ. ບັດປະຊາຊົນມັນບໍ່ທໍ່ເດ້ ແຕ່ກີ້ກະແບບ ພາກັນນັ່ງຫຼິ້ນຊຸມແຊວກັນຢູ່ເນາະ. ຊ່າງຂ້ອຍກໍໄປກິນເຂົ້າແລ້ວ ກິນເຝີ. ເພິ່ນຍັງແກງໜໍ່ໄມ້ກັນຢູ່. ຊຸມເຈົ້າແກງໜໍ່ໄມ້ຫຍັງ? ໜໍ່ໄມ້ ໜໍ່ໄມ້ໄຟຟ້າ. ໃຜເບິ່ງເມຍເຈົ້າອ້າຍ? ບໍ່ມີໃຜເລີຍ ນອນຢູ່ ຫັ້ນ. ປະນອນຫັ້ນແຫຼະ. ຂອບຄຸນຄ່ະ 50 60. ອີເຖົ້ານັ້ນຕາຍຢູ່ດອກ ເຖົ້າໜັງຫຍາບໄດ໋ຊຸມື້ນີ້. ເບິ່ງສ່ຽວມາລາ ວ້າຍ ຜູ້ໜຸ່ມແລ້ວບໍ່ສູ້ຜູ້ເຖົ້າຊຸມື້ນີ້. ຊິເອົາມາໃຫ້ເດີ. ຄົນສະໄໝນີ້ກັບຄົນສະໄໝກ່ອນຕ່າງກັນ. ສະຫຼຸບພີ່ນ້ອງເອີຍ ບ້ານອັນນີ້ສັ່ງຜິດ ເຮັດມາໃຫ້ຜິດ ຮ້ານເຂົາເຮັດມາໃຫ້ຜິດແລ້ວ ປ່ຽນເຮັດຄືນແກ້ກໍບໍ່ໄດ້ ເພາະວ່າເຮັດແລ້ວນະ. ໃຫ້ຫັນອັນຊ່າງນະ ໃຫ້ຫັນອັນນີ້ອອກມານອກ ເອົາສີ່ຫຼ່ຽມນະ ເອົາມັນເຂົ້າມາໃນ ເຂົາໄປເຮັດອັນນີ້ມາຄືເກົ່າ ກໍເລີຍແລ້ວລະສາດ. ບັດນີ້ຊິໄປໃສ່ກະຈົກ ບໍ່ຮູ້ຊິໃສ່ໄດ້ບໍ່ບັດນີ້. ດຽວຖ້າຖາມຊ່າງກະຈົກເບິ່ງກ່ອນພີ່ນ້ອງ ຄັນໃສ່ບໍ່ໄດ້ນີ້ກໍແຍ່ເລີຍເດ້ນີ້ ຍາກເຮັດນັ້ນນະ. ບັດເຮົາຢາກຊື້ໄມ້ມາເຮັດເອງ ພັດບໍ່ມີໄມ້ອັນນີ້ ມາເຮັດຂອບນີ້ເອງ. ຄັນໄມ້ທຳມະດາມັນພັດຖືກຝົນຖືກແດດແລ້ວມັນຊິເປື່ອຍພີ່ນ້ອງ. ຄັນບໍ່ແມ່ນວົງກົບໄມ້ຈິກ ມັນຊິເປື່ອຍ ຊິບໍ່ດີ ຖືກນ້ຳຖືກຝົນຖືກແດດເນາະ. ສັ່ງເຂົາບໍ່ໃຫ້ອັນນີ້ ຫັນຂ້າງອັນລີ້ນນີ້ອອກນອກ ເຮັດມາຄືເກົ່າ. ເອົ້າ ຜິດພາດ. ກໍເລີຍເສຍໄປ. ຍາກພີ່ນ້ອງ ເຮັດງານໄມ້. ບັດເຮົາຢາກຊື້ພັດບໍ່ມີຂາຍ ເສຍໄປອີກເນາະ ສະໂຖກປະຕູກະຈົກ. ຖ້າເບິ່ງ ດຽວຊິຖາມຊ່າງອາລູມີນຽມເບິ່ງກ່ອນ ຊ່າງກະຈົກເບິ່ງກ່ອນວ່າ ຄັນເປັນແບບນີ້ຊິໃຊ້ໄດ້ບໍ່ ຊິເຮັດໄດ້ບໍ່ເນາະ. ຖ້າຖາມເບິ່ງກ່ອນພີ່ນ້ອງ. ຊ່າງກໍໄປຫາກິນເຂົ້າແລ້ວພີ່ນ້ອງ ເພິ່ນເຮັດເນາະ. ດຽວມື້ແລງຈະຊິມາຖ່າຍໃຫ້ເບິ່ງວ່າຊ່າງເຮັດຮອດຂັ້ນໃດພີ່ນ້ອງ. ມື້ເຊົ້າບອກວ່າບໍ່ໄດ້ເກືອປາ ຊິເກືອປາກ່ອນ. ປາເຂົາໄປທາງໃດເບິດ? ບໍ່ໄດ້ເກືອມື້ເຊົ້ານີ້. ຂ້ອຍບໍ່ໄດ້ເກືອພີ່ນ້ອງ ມື້ເຊົ້ານີ້ ພ້າວພາກັນໄປຫາໝໍ. ປາຮູ້ສຶກວ່າໜ້ອຍລົງ ມັນອອກເບິດແລ້ວພີ່ນ້ອງ. ປານິນນະເຫັນແຕ່ສາມໂຕສີ່ໂຕນີ້. ເຫຼືອແຕ່ປາຕະພຽນກັບປາເຂັງເບິດເທົ່ານັ້ນ. ປານິນນະເຫັນແຕ່ສອງສາມໂຕ ມັນໄປທາງໃດເບິດ? ຝົນຟ້າຮ້ອງຄຶມໆໆຢູ່ ຄືຝົນຊິຕົກນີ້ພີ່ນ້ອງ. ນີ້ປານິນ ສອງສາມໂຕນີ້. ແລ້ວຈັ່ງຊິຕຶກກິນພີ່ນ້ອງ ມັນຄືຊິໄຂ່ແລ້ວແຫຼະ ປາຕະພຽນເນາະ. ດຽວຊິຕຶກມາສູ່ປີ້ງ ຕຶກມາປີ້ງກິນໃຫ້ອາລິດກິນເນາະ. ປາບໍ່ໃຫ້ອອກຈາກຄອງຫຼາຍໂຕເຕີບ ປາເຂັງກໍອອກຫຼາຍ ເຫຼືອໜ້ອຍດຽວໜຶ່ງປາ ເຫັນບໍ່ພີ່ນ້ອງ? ບໍ່ ພີ່ນ້ອງຈຳໄດ້ຢູ່ບໍ່ ຕັ້ງແຕ່ບ່າວອ້ອຍຖ່າຍຄລິບມາເນາະ ວ່າປາບ່າວອ້ອຍຫຼາຍສ່ຳໃດ? ບ່າວອ້ອຍຜູ້ເກືອຄູ່ມື້ນີ້ ບ່າວອ້ອຍຮູ້ວ່າມັນຫຼາຍ ອອກໄປຫຼາຍສ່ຳໃດເນາະ. ເກືອຄູ່ມື້ນີ້ຮູ້ ຫາຍປາຂ້ອຍ. ມື້ນັ້ນນະຝົນຕົກໜັກເນາະ ມື້ຝົນຕົກໜັກຢ່າງອື່ນ ນ້ຳນີ້ໄຫຼລັດອັນນີ້ເລີຍນີ້ ຖ້ວມມາຄອງພຸ້ນ ໄຫຼລົງພຸ້ນ ມັນຖ້ວມໄປເລີຍນະພີ່ນ້ອງ. ນ້ຳຝົນຕົກແຮງ ແບບປາສົງໄສບືນໄປນຳກັນເລີຍ ກໍເລີຍແບບນີ້ແຫຼະ ເຫຼືອບໍ່ເຫັນ. ຊິຫວ່ານເບິ່ງກ່ອນ ເຫັນແຕ່ປາຕະພຽນທີ່ຍັງ ກັບປາເຂັງຍັງບໍ່ຫຼາຍ ປາຕະພຽນ ແຕ່ວ່າປານິນນະບໍ່ເຫັນເລີຍ ເຫັນແຕ່ສາມສີ່ໂຕ ເຫັນບໍ່? ມີແຕ່ປາຕະພຽນ ປານິນສອງສາມໂຕ ຄືບ່າວອ້ອຍເວົ້າ ເຫັນບໍ່? ປົກກະຕິແວ່ຫວ່ານມານີ້ ໂອ້ຍ ແຕກສາກໆ ພີ່ນ້ອງ ເພາະວ່າປານິນມັນໃຫຍ່ເດ້ ປານິນມັນສ່ຳ 3 ນິ້ວແລ້ວ ປານິນນະ ເຮົາລ້ຽງແຕ່ເຫິງແລ້ວ ເຮົາເອົາມາມັນກໍໃຫຍ່ເລີຍເດ້. ອັນນີ້ເຫັນແຕ່ສາມສີ່ໂຕ. ມື້ມັນຕາຍນະກໍຕາຍສາມສີ່ໂຕ ຫ້າໂຕນີ້ແຫຼະ ປະມານນີ້ແຫຼະ. ມື້ອອກຊີມັນຂາດນະ ຂາດອອກຊີເຈນ ບໍ່ໄດ້ກິນຊ້ຳພີ່ນ້ອງເອີຍ ລ້ຽງພໍໄດ້ເບິ່ງຊ້ຳນີ້. ປາແມ່ອຳມາລາ ຂອງສວນເພິ່ນ. ບ່າວອ້ອຍຍ່າງມາເບິ່ງຊ່າງກະຈົກ ພີ່ນ້ອງ ຄຸຍກັບຊ່າງກະຈົກກີ້ນີ້ ບໍ່ແມ່ນຊ່າງອັນໄມ້ ແກ້ບໍ່ໄດ້ເພິ່ນວ່າ ເຂົ້າໃຈ ບໍ່ເຂົ້າໃຈທີ່ເຮົາເວົ້າຫັ້ນນະ. ສັ່ງເພິ່ນວານນີ້ແຫຼະ ບໍ່ເຂົ້າໃຈກັນ ກໍເລີຍວ່າຊິ ດຽວຊິໂທຖາມຊ່າງກະຈົກອີກທີວ່າຊິໃສ່ໄດ້ບໍ່. ຄັນໃສ່ບໍ່ໄດ້ ຄືຊິໄດ້ໃສ່ອັນປະຕູໄມ້ຢູ່ຊັ້ນ. ແລ້ວລະບໍ່? ເລື່ອງຍອດວິວມັນ ປິດຄືປັງແທ້ຍອດ ຈັກພາກັນເບິ່ງຫຍັງແຕກໃສ່ຫ້ອງ. ໂອ້ ຍັງບໍ່ຜ່ານຢູ່ເນາະ. ໃຜດຽວນີ້ນະ? ຄລິບມັນບໍ່ໄດ້ຖ່າຍ. ໃຜ? ຊ່ອງບ່າວວົງ. ເອົາແລ້ວ ໄປລອຍເປີດຊ່ອງຕອນໃດອີກແລ້ວ? ຊ່ອງບັນເທີງແລ້ວ ແຕ່ມັນບໍ່ເຄີຍຖ່າຍລົງດອກ. ປັງໃດ ຍອດວິວປັງນີ້ ແຕ່ວ່າບໍ່ທັນລະ ຜູ້ຕິດຕາມເພິ່ງ 700. ເອີ ບ່າວວົງ ສ່ຽວອຳມາລາ. ແຕ່ດອກໄມ້ເຈົ້າຫ່ຽວລະອຳມາລາ. ຫ່ຽວຄືຜູ້ເຖົ້າຫັ້ນແຫຼ້ວ. ຫ່ຽວຄືຜູ້ເຈົ້າ. ຫ່ຽວຄືຜູ້ເຈົ້າ. ສ່ວນອັນນີ້ຫັ້ນເມຍນ້ອຍຢູ່ແບບກຽມໂຕ ນານໆທີເຂົາມາຫາ. ເວົ້າຜິດແຫຼະ ອຸ້ຍ ເມຍເຖົ້າ. ເມຍໃຫຍ່ ອັນນີ້ເຂົາເອີ້ນ ຄັນວ່າເປັນ ຄັນແມ່ນເຂົາເອົາເປັນເມຍຫັ້ນນະ ເອີ້ນເມຍໃຫຍ່ ເມຍຫຼວງ ເມຍໃຫຍ່ແຮງ ອາຍຸຫຼາຍເລີຍ. FC ຄຳຢູ່ໃດມື້ວານ FC ບອກ ໂອ້ ຜູ້ຖືກໃຈຈັງເລີຍ. ພາກັນມາແຕ່ປາກຊ່ອງເມື່ອກີ້ພີ່ນ້ອງ ໄປຊື້ອັນນັ້ນນີ້ອີກຫຼາຍຢ່າງ ພາກັນໄປຫາໝໍແດ່. ຊື່ມັນພາສາອັງກິດບໍ່? ເຫັນລາວຄືບໍ່ ລາວບໍ່ປ່ຽນເປັນພາສາໄທ ມັນຊິ ມັນຊິເປີດຫາ ບອກ ອັນນີ້ຄືມານັ່ງຢູ່ ຄືບໍ່ມີຊີວິດຊີວາ ແຕ່ວ່າບໍ່ປາກບໍ່ຕີງ ຮ້ອນແດດ. ຜົວບໍ່ຢູ່ລະເຫງົາຫງອຍແມ່ເຖົ້ານີ້. ເອົາ ຜົວໄປໃສ? ໂອ້ຍ ຜົວກໍໄປຫາເງິນຫາຄຳໃຫ້ເມຍໃຫ້ລູກໃຊ້ເນາະ ລາວຊິໄດ້ຢູ່ບໍ່? ຈັກຊິເຮັດແນວໃດ ກໍນັ່ງໆນອນ ໆ ໄປເລີະ ລາວເຫັນກາຍໄປທາງສາງ ວາງແຜນຊິປຸ້ນອຳມາລາກັນນີ້. ໂອ້ຍ ໄປປຶ້ນລາວເຖາະ ໃນກະເປົາເຫັນແສນດຽວ ຂໍຫຼໍ ເຮົາກໍວ່າຊິຈຸກ ແສນຈັ່ງໃດ ເຈົ້າເບິ່ງດີແດ່ ໃນກະເປົາລາວນະ ເຈົ້າຮູ້ມີແຕ່ໃບພັນພຸ້ນ. ດູອະດູສະລອດເຕີຣີ. ໂອ້ ຫາລະເອົາໄປທອດໂລດນະເນາະ ເບິ່ງ ໄປນັບໃບພັນໃບ 500 ໄວ້ຢູ່ນີ້ ໄວ້ຜູກແຂນລາວນະ ຊິຮອດ 300 ຢູ່ບໍ່? ຮ້ອຍລໍ ແນມເບິ່ງໃຜກໍໄດ້. ສະຫຼຸບກໍຄືດຽວຊິຖ້າໂທຫາຊ່າງກະຈົກ ເຂົາບໍ່ຮັບພີ່ນ້ອງ ຖ້າເບິ່ງວ່າຊິໃສ່ໄດ້ບໍ່ ເພາະວ່າຂອບອັນນັ້ນມັນ 7 ເຊັນ. ແລ້ວຖາມໃຫ້ເດີວ່າຄວາມຍາວເທົ່າໃດກະຈົກນະ ເພາະຊິເຮັດໜ້າຕ່າງສອງຂ້າງ ເຮັດຍາວສຸດ ເທົ່າກັບຄວາມຍາວກະຈົກເລີຍ. ຮະ? ຄວາມຍາວກະຈົກເທົ່າໃດ ມັນຂອງມັນນັ້ນເດ້. ເຂົ້າໃຈ. ຍາວສ່ຳໃດກະຈົກ? ໂອ້ຍ ເຈົ້າຢາກໄດ້ຍາວສ່ຳໃດ ເຂົາກໍເຮັດໃຫ້ໄດ້. ບໍ່ ຄວາມຍາວມີມາດຕະຖານຂອງມັນ ແລ້ວກໍນອກຈາກນັ້ນ ຄືບໍ່ເຫັນບົນເຮືອນນະເດ້ ເຂົາຍັງຕັດ ທີ່ຈິງຢາກໃຫ້ມັນຍາວ ເຂົາຕັດເປັນຂັ້ນຊ້ອນ. ມັນກໍຕ້ອງແນວນັ້ນ ມັນຈັ່ງແຂງ ຄັນມັນຍາວຂຶ້ນໄປສຸດ ມັນບໍ່ໄດ້. ແມ່ນ ມັນບໍ່ມີຕິ? ມັນບໍ່ແມ່ນບໍ່ມີ ເຈົ້າຊິເອົາບໍ່ ຄັນບໍ່ແຂງ ມັນໃຫຍ່ ມັນສຸດມັນນະ. ແນວມັນແລ້ວ ມັນຕ້ອງມີຂອບຕັດ ຄັນມັນສູງໂພດ ກວ້າງໂພດ. ໂອ້ຍ ປົກກະຕິເຂົາຊິເຮັດສູງສຸດ. ເຮັດຍາວໄປ. ອໍ ແບບຫຼ່ຽມ ດ້ານຂ້າງ ອັນນີ້ນະ ໜ້າຊິໄດ້ຢູ່ມັ້ງ. ດ້ານຂ້າງມັນຊິແຕ່ແບບນີ້ ແຕ່ຂອງຄວາມຍາວຂອງ ໜ້າຊິໄດ້ ແຕ່ວ່າແບບໄຂນີ້ຢ້ານຍາກຢູ່ ຄັນໄຂ. ຄັນເຮັດແບບນີ້ນະໄຂບໍ່ໄດ້. ບໍ່ຮູ້ວ່າເຂົາໄຂແບບຄືໃນຮູບໄດ້ບໍ່ນະ ແຕ່ວ່າຊ່າງກະຈົກຖ້າເບິ່ງ. ໃນເຮືອນອີ່ຄຳບໍ່ ຄືວ່າເຫັນແບບນີ້? ຄຳໃສ? ໂອ້ຍ ຂອງໃຜຄຳໃສອີກ? ຂອງອີ່ອັນນີ້ ຂອງໝູ່ອີ່ລອຍນີ້ ມັນຈະຍາວແນວນີ້. ແມ່ນຫັ້ນແຫຼະ ໄດ້ ມັນໄຂບໍ່ໄດ້ ໄຂບໍ່ໄດ້. ມັນໄຂບໍ່ໄດ້. ແຕ່ໂຕໄຂໄດ້ນະ ເຮົາຢ້ານບໍ່ມີ ຄືເຈົ້າເບິ່ງ ໃຫ້ເບິ່ງໃນຮູບ ຄັນຍາວເລີຍນະ ເຂົາກໍຊິເຮັດໄດ້ ແຕ່ວ່າມັນແຄ່ແຍງອອກຊື່ໆ. ມັນບາງບ່ອນມັນມີ ແຕ່ບ້ານເຮົານະ ຢ້ານມັນບໍ່ມີ ເຂົາເຈົ້າເຂົ້າໃຈຢູ່. ສ່ວນຫຼາຍກໍຊ່າງກະຈົກມາແຕ່ຫວຽດ ກໍມີແຕ່ສັ່ງພິເສດມາແຕ່ຫວຽດ ບາງຄົນກໍຈັ່ງຊີ້ນະ. ຈັກແລ້ວ ຄັນເຂົາສັ່ງພິເສດເຮັດໃຫ້ ຕ້ອງປຶກສາກັບຊ່າງກະຈົກໂດຍຕົງພຸ້ນລະ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດສ່ຳນີ້ເດີເນາະພີ່ນ້ອງ. ເຂົ້າມາເບິ່ງສວນ ມາຄຸຍກັບຊ່າງເນາະ ກັບງານໃໝ່. ໄປແລ້ວຈ້າ ສະບາຍດີ ລໍຕິດຕາມເບິ່ງຄລິບໜ້າພີ່ນ້ອງ ມື້ແລງ ວ່າຊິເຮັດແກ້ໄຂແນວໃດເນາະ ວ່າຊິໃສ່ກະຈົກບໍ່.